ເນາະ ເປັນທຸກຫຼາຍ ເຂົາເຈົ້າຊື້ຫວຍແລ້ວ ທີນີ້ເງິນມັນບໍ່ເຫຼືອໃນຄອບຄົວຈັ່ງຊີ້ນະ ເຂົາກໍໄປຢືມອີກເດ້ ຢືມສະໄໝນັ້ນແພງເດ້ ຮ້ອຍລະ 10 ພຸ້ນນະ ເຂົາເຈົ້າເອົານຳກັນ ຢືມປັບນີ້ ພວກທີ່ມີເງິນເດືອນນີ້ກໍຊິຖືກຫັກເດ້ບັດນີ້ ຖືກພວກຫວຍນີ້ຫັກ. ເປັນຫຍັງຄືຖືກຫັກຕິ? ເພາະວ່າພວກຂາຍຫວຍກໍຊິສົ່ງໃຫ້ເຈົ້າໜ້າທີ່ການເງິນ ເຈົ້າໜ້າທີ່ການເງິນຊິຫັກພວກໂລດເດ້ ເຈົ້າເປັນໜີ້ເທົ່າໃດ ເຂົາຊິຫັກໃຫ້ພວກທີ່ວ່າເປັນເຈົ້າໜີ້ເຈົ້າຫັ້ນນະ ເຈົ້າຊິເຊັນເສື້ອເຊັນຜ້າ ເຊັນກິນເຊັນຢາກະຢາ ເຂົາຊິຫັກເລີຍ. ບັດທີນີ້ແມ່ເຫັນແລ້ວ ແມ່ກໍເກີດຄວາມສະຫຼົດໃຈວ່າ ຄືແຕ່ກ່ອນແມ່ຍັງບໍ່ໄດ້ເຂົ້າວັດເດ້ ແມ່ຍັງແບບເຂົ້າວັດທຳມະດາ ແບບໄປຈັງຫັນຈັງເພນທຳມະດາ ຄືທຸກຄົນຫັ້ນລະ ແຕ່ບໍ່ໄດ້ປະຕິບັດທຳຈິງຈັງຫັ້ນນະ. ແມ່ເຫັນເຂົາແລ້ວແມ່ເປັນທຸກ ເປັນທຸກມາກເລີຍ ມີຄວາມຮູ້ສຶກວ່າ ໂອ້ ກູເປັນຫຍັງຄືເປັນຈັ່ງຊີ້ຫັ້ນນະ ມັນເປັນທຸກແທນເຂົາ ເຂົາບໍ່ມີເງິນໃຫ້ຫັ້ນນະ ແຕ່ເຂົາກໍຕ້ອງໄດ້ໃຫ້ເຮົາ ເພາະວ່າການເງິນຫັກແລ້ວ.